ສະຫວັດດີຫຼາຍໆຈ້າພີ່ນ້ອງ, ມື້ນີ້ເນາະ ຄອມເມັນເຕເຕີສາວພວນກໍມາອີກແຫຼະ. ຢ່າຟ້າວເບື່ອເດີຈ້າເດີ. ມື້ນີ້ກໍຊິມາຄອມເມັນຄອນເສີດທີ່ໂຕກຽວມິວສິກເນາະ ໄປຫຼິ້ນຢູ່ຕະຫຼາດຫ້ວຍຄົດ ຈັງຫວັດອຸໄທທານີຈ້າພີ່ນ້ອງ. ສີເພິ່ນກໍຫຼາຍໆຄືເກົ່າ ລົ້ນຫຼາມຈ້າ. ຊຸດຂອງບອດບິກຄືນນີ້ເນາະ ນຶກວ່າຊຸດນ້ອງໂຕກຽວແໝ. ໜ້າຮັກດີເດ້ຈ້າ ລາຍກິກກຸກິກກຸມາກເລີຍ. ບິກນີ້ເຮົາມັກ ມັກລາວເອັນເຕີເທນດີໆເດ້ພີ່ນ້ອງ. ລາວຂຶ້ນມາແຕ່ລະເທື່ອນີ້ເນາະ ເອັຟຊີລາວນີ້ ໂອ້ຍ ໂດດດົງໆພຸ້ນນະພີ່ນ້ອງເອີຍ ເພິ່ນອອນຊອນລາວເນາະ. ຂະໜາດຂ້ອຍນັ່ງເບິ່ງຢູ່ໜ້າໂທລະສັບ ຂ້ອຍຍັງເຕັ້ນໃສ່ເລີຍອະ. ຂ້ອຍມັກລາວຫຼາຍກະ ທັງຮ້ອງ ທັງເຕັ້ນ ທັງເອັນເຕີເທນຂອງລາວນີ້ສຸດຍອດເລີຍຄ່ະ. ມືອາຊີບເດ້ເນາະ ສົມອີ່ຫຼີກັບລາວເປັນບອດບິກເນາະ ຂອງພີ່ນ້ອງເນາະ ແຫ່ງຄ້າຍໂຕກຽວມິວສິກເນາະ. ນັກຮ້ອງສາວສວຍຄົນນີ້ເນາະ ຄືນນີ້ ໂອ້ໂຫ ປະທັບໃຈກັບລາວເນາະ ຕັ້ງແຕ່ການແຕ່ງກາຍຂອງລາວເດ້ຄ່ະ ເຮົາຊື່ນຊົມເດີ ຄືບໍ່ໂປ້ເກີນໄປ ຄືບໍ່ລຽບຮ້ອຍເກີນໄປ ຄືຢູ່ໃນຄລາສທີ່ດີນະຄະ ດູແລ້ວຄືໜ້າຮັກ ເຊັກຊີນິດໜ້ອຍ ອີ່ຫຍັງປະມານນີ້ເນາະ. ເຮົາວ່າລາວພັດທະນາຂຶ້ນໄດ໋ ທ່າເຕັ້ນທ່າທາງລາວ ຄືລາວຫຼິ້ນກັນໄດ້ກັບແດນເຊີເນາະ ເຂົ້າຂາກັນດີເລີຍລະ. ການຮ້ອງການນັ້ນລາວກໍ ຊື່ສຽງລາວດີເນາະພີ່ນ້ອງເນາະ ແຄ່ລາວປັບປຸງການແຕ່ງຕົວຂອງລາວເນາະ ແຕ່ວ່າເຮົາກໍຕ້ອງບໍ່ໄປທຽບໃສ່ກັບນ້ອງເຈນນີ້ເນາະ ເພາະຄົນລະອັນນັ້ນກັນເນາະ ຄົນລະສະໄຕລ໌ກັນ. ອັນນີ້ນ້ອງສະແຕມນີ້ລາວເປັນແບບສະໄຕລ໌ຫວານໆແດ່ເນາະພີ່ນ້ອງເນາະ ແຕ່ລາວແຕ່ງຕົວປະມານນີ້ລາວດູດີເລີຍເນາະ ລາວໂອເຄເລີຍເນາະ ເຮົາວ່າເນາະ ເຮົາມັກປະມານນີ້ແຫຼະຈ້າ. ຕໍ່ໄປກໍນ້ອງລີໂອຄ່ະພີ່ນ້ອງເອີຍ ອອນຊອນລາວເນາະ ຢາກໃຫ້ລາວເປັນນ້ອງລູກຫຼານຂອງເຮົາເນາະ ເຮົາລະອອນຊອນລາວແໝ ຄືລາວຂຶ້ນມາແຕ່ລະຄັ້ງນີ້ຄືເຮົາຂົນລຸກເລີຍ ສຽງລາວນີ້ຄືເນາະ ສຸດຍອດ ປານຜູ້ໃຫຍ່ຮ້ອງແໝພີ່ນ້ອງ. ຂ້ອຍບໍ່ຄິດເລີຍວ່າລາວເພິ່ງອາຍຸນ້ອຍໆເນາະ ລາວມາໃນແນວທີ່ດູດີເລີຍນະ ຊຸດສີຂາວຄ່ະພີ່ນ້ອງນະ ກັບຂົນມິ້ນ ແມ່ນວ່າເພິ່ນຮ້ອງຂົນມິ້ນບໍ່ເຮີ ເສື້ອລາວເນາະ ເສື້ອລາວເປັນຕາໄປໃນລະດູໜາວ ອາກາດປະມານ 10 ອົງສາ ປະມານນີ້ເນາະ. ເອັຟຊີເຖົ້າຢ່າງເຮົາເນາະ ຍັງຕິດຕາໃນບົດບາດຂອງນ້ອງລີໂອໃນກະລອກສີຂາວໂຕນ້ອຍ ກະລອກນ້ອຍເນາະ ທີ່ເພິ່ນແລ່ນເພິ່ນຍ່າງໄປແລ້ວສຽງກະດິງກຣິ້ງກຣິ້ງກຣິ້ງນະເນາະ. ພໍຄູແນັດຂຶ້ນມາເນາະພີ່ນ້ອງ ສຽງນີ້ ໂອ້ໂຫ ສຽງໂຣແມນຕິກມາກເລີຍ ສຽງນຸ້ມ ສຽງຫວານ ສຽງຄືເຮົາມັກນະ. ລາວອອກອັລບັ້ມນີ້ເນາະ ເຮົາວ່າດັງເລີຍແຫຼະ ຄືລະດັບສຽງຂອງລາວນີ້ຄືມືອາຊີບນະ ຄືນັກຮ້ອງທີ່ມີປະສົບການ ເພາະວ່າລາວຜ່ານເວທີມາຫຼາຍເນາະ ລາວເປັນແຊ້ມອີ່ຫຍັງຮືພີ່ນ້ອງຮື ຫຼາຍສະໄໝເລີຍເນາະ ລາວມີປະສົບການການຮ້ອງເພງນະ ລາວກໍເລີຍ ເຮົາມັກໆເດ້ ຟັງລາວຮ້ອງເທື່ອໃດ ເຮົາອິນໄປຕາມຄຳຮ້ອງສຽງຂອງລາວເລີຍນະ. ເວລາລາວຮ້ອງເພງເສົ້ານະພີ່ນ້ອງເອີຍ ນ້ຳຕາຂ້ອຍນະໄຫຼສັງໄດ້ເລີຍນະ ຕາພັ່ງພູເລີຍລະຄ່ະພີ່ນ້ອງເອີຍນະ. ສຽງລາວນີ້ແບບສຸດຍອດເນາະ ສຽງຄູແນັດນີ້. ພໍນ້ອງຊີແກມຂຶ້ນມາບັດນີ້ພີ່ນ້ອງ ໂອ້ໂຫ ເດັກນ້ອຍອີ່ຫຍັງມາເກັ່ງແທ້ເນາະ ສຽງນີ້ ຄືຮ້ອງໝໍລຳນີ້ກໍມ່ວນໆເນາະ. ຊ່ວງນີ້ລາວກໍສຽງແຕກໜຸ່ມເນາະ ແຕ່ວ່າລາວກໍຮ້ອງເປັນສຽງຜູ້ຍິງໄດ້ຄືເກົ່າເດ້ພີ່ນ້ອງ. ຂ້ອຍນີ້ຂົນລຸກເລີຍເນາະ ລາວຮ້ອງເທື່ອໃດ ອ້າຍ ແມ່ນເດັກນ້ອຍອີ່ຫຍັງມາສຽງມະຫັດສະຈັນແທ້ ສຽງຄືຟ້າປະທານລົງມາໃຫ້ເລີຍ ເດັກນ້ອຍຄົນນີ້. ອະນາຄົດນີ້ບໍ່ຕ້ອງບອກເລີຍ ຄືສົດໃສເລີຍລະຈ້າ. ຢູ່ກັບບອດບິກໄປຕະຫຼອດເລີຍເດີ ນ້ອງຊີແກມເອີຍ ປັງປັງປັງປຸລິເຢເລີຍຈ້າ. ເອັຟຊີເຖົ້າຢ່າງຂ້ອຍນີ້ ພ້ອມສະໜັບສະໜູນເລີຍຈ້າ ນ້ອງຊີແກມ. ຂ້ອຍກໍເຄີຍໂອນມາໄລໃຫ້ນ້ອງຊີແກມເລີຍຄ່ະ ຂ້ອຍມັກລາວແໝ ຂ້ອຍວ່າລາວເກັ່ງ ເປັນເດັກນ້ອຍທີ່ເກັ່ງນະ ທັງຮຽນໜັງສື ທັງຮ້ອງເພງໄປນຳເນາະ ລ້ຽງພໍ່ລ້ຽງແມ່ໄດ້ເລີຍນະແໝ ເກັ່ງໆເນາະ ພວກເຈົ້າວ່າບໍ່? ແຕ່ງຕົວປະມານເນີ້ຍພໍດີແຫຼະເນາະ ກຳລັງໜ້າຮັກຈ້າ. ຊື່ນຊົມເດີນ້ອງຊີແກມເດີຄ່ະ ໃຫ້ຮັກສາຄຸນນະພາບໄວ້ເນາະຈ້າ. ຕໍ່ໄປນ້ອງຊອບເປີນີ້ ຂ້ອຍກໍມັກໆລາວເດ້ພີ່ນ້ອງເນາະ ເຕັ້ນນະກໍ ໂອ້ໂຫ ສຸດຍອດເລີຍເນາະ. ຄົນອີ່ຫຍັງມາມີພະລັງຫຼາຍແທ້ເນາະ ໂຕນ້ອຍໆ ແຕ່ວ່ານີ້ເຕັ້ນນີ້ ໂອ້ໂຫ ສຸດທຸກເວທີເລີຍນະ. ລາວແບບ ຄືເຮົາຊື່ນຊົມລາວນະເນາະ ພໍເຕັ້ນແລ້ວ ອຸ້ຍ ຟ້າວປ່ຽນຊຸດ ປ່ຽນເຄື່ອງແຕ່ງຕົວແລ້ວເນາະ ແລ້ວລາວກໍມາຈັບໄມຮ້ອງເພງອີກ. ເຮັດໄດ້ຈັ່ງໃດ ພວກເຈົ້າວ່າບໍ່ເນາະ? ຮ້ອງເພງກໍບໍ່ມີສຽງຕົກເລີຍເນາະ ແຕ່ວ່າຄືນນີ້ມີຕິນິດໜ່ອຍນະຈ໊ະ ຄອມເມັນເຕເຕີຂໍຕິນ້ອງຊອບເປີນິດດຽວນະຄະ ເໝືອນນ້ອງຫອບເນາະ ລາວເຕັ້ນ ລາວໂດດຫຼາຍຫັ້ນນະເນາະ ແລ້ວລາວມາຮ້ອງເພງເລັວນະເນາະ ສຽງລາວຊິຫອບໜ້ອຍໜຶ່ງຈ້ະ ຮູ້ສຶກວ່າລາວເມື່ອຍນະ ເຮົາສັງເກດວ່າລາວເມື່ອຍເນາະ ຄົງເປັນນຳອາກາດຮ້ອນພ້ອມເນາະພີ່ນ້ອງເນາະ FC ກໍໃຫ້ອະໄພເນາະ ອາກາດມັນຮ້ອນ ທັງເຕັ້ນ ທັງຫອບ ທັງຊິມາຮ້ອງເພງອີກເນາະ ລາວມາໃນແນວນີ້ຄືໂອເຄມາກເລີຍເນາະ ໄວລຸ້ນຢ່າງຂ້ອຍນີ້ມັກ ມັກຈ້ະ ນ້ອງຊອບເປີ ແລະກໍນ້ອງອາດຈ້ະພີ່ນ້ອງ. ນ້ອງອາດນີ້ມື້ນີ້ລາວແຕ່ງຕົວດູດີເນາະ ປະມານວ່າໜຸ່ມອອບຟິດ ເອີຍ ຫຼືວ່າໜຸ່ມອັນໃດເນາະນີ້ ແຕ່ງຕົວປະມານນີ້ເຂົ້າກັບບຸກຄະລິກກະພາບຂອງລາວເລີຍເນາະພີ່ນ້ອງເນາະ ລາວກໍຮ້ອງເພງແບບສະບາຍໆເນາະ ຫຸ່ນລາວຄືສະມາດເນາະ ຢືນຢູ່ຊື່ໆລາວກໍດູດີນະ ແຮ່ງລາວຈັບໄມຂຶ້ນມາເວົ້ານີ້ ໂອ້ໂຫ ສຽງນີ້ຄືລະລາຍເນາະ ສຽງໂຣແມນຕິກ ສຽງນຸ້ມ ສຽງທຸ່ມ ສຽງດີນະແມ່ພີ່ນ້ອງເນາະ. ໂອ້ຍ ຂ້ອຍນີ້ເວົ້າຫຼາຍກໍຊິວ່າຂ້ອຍມີແຕ່ຄອມເມັນອີ່ຫຍັງ ຄືມາມີແຕ່ຄຳຍົກຍ້ອງຊື່ນຊົມແທ້ວ່າຊັ້ນເນາະ ບາງຄົນເພິ່ນຄອມເມັນມາຫາຂ້ອຍ ຈ້າ ແມ່ນ ຂ້ອຍຢູ່ຝັ່ງໂພຊິທີບຄ່ະ ພະລັງບວກຂ້ອຍຫຼາຍຈ້າພີ່ນ້ອງ ຂ້ອຍເລີຍມີແຕ່ຄຳຊື່ນຊົມເນາະ ຖ້າເວົ້າແຕ່ຄຳແຍ່ໆ ຄົນເຮົາມັນບໍ່ຕໍ່ສູ້ໃນຊີວິດເດ້ເນາະ ເຮົາຕ້ອງເວົ້າໃຫ້ກຳລັງໃຈກັນ ເພາະເຮົາເປັນ FC ກັນເນາະພີ່ນ້ອງເນາະ. ນ້ອງສະກາຍຈ້າພີ່ນ້ອງ ນ້ອງສະກາຍນີ້ບໍ່ຕ້ອງຫ່ວງເລີຍເນາະ ສຽງລາວນີ້ ເພາະວ່າລາວເຄີຍຮ້ອງເພງຢູ່ລົດແຫ່ເນາະ ສຽງນີ້ຄືພາວເວີມາກເລີຍ ແຮ່ງລາວຮ້ອງເພງບົວລອຍຂຶ້ນມານີ້ ໂອ້ ເກືອບຂ້ອຍຍ່ຽວຢອດເນາະ ຂ້ອຍຢ້ານຫຍັງວະຕິ ຂ້ອຍຢ້ານ FC ໜ້າເວທີທີ່ເພິ່ນເມົານະ ຢ້ານເພິ່ນແບບຕີກັນນະແມ່ພີ່ນ້ອງ ໂອ້ຍ ໂຍນຂວດໃສ່ກັນຈັ່ງຊີ້ເນາະ. ບິກລາວກໍຕາເຖິງມາກໆເລີຍເນາະ ເລືອກນ້ອງສະກາຍມາເສີມທັບນີ້ເນາະ ເຮົາວ່າເໝາະມາກໆນະ ຕ້ອງມີສາຍລັອກຄົນໜຶ່ງເນາະ ຄືເອົາຢູ່ທຸກງານເນາະພີ່ນ້ອງເນາະ. ຂ້ອຍກໍລໍເບິ່ງແຕ່ FC ໜ້າເວທີຕະຫຼອດເດ້ ນ້ອງສະກາຍຂຶ້ນ ນ້ອງສະກາຍຂຶ້ນມາເທື່ອໃດນີ້ ຂ້ອຍນີ້ເຝົ້າລະວັງເລີຍຄ່ະ ຍັງຮ້ອງຫາ ໂອ້ຍ ຢູ່ໃສນໍ ອສ ອສ ຟ້າວມາເລັວໆເດີ ເກີດເຫດເກີດຊຸນລະມຸນໜ້າເວທີແລ້ວ ແບບນີ້ຕະຫຼອດເລີຍເນາະ.